ଆରେ ଏ ବାବୁର୍ ମା, କେତେ ଡେରି କରସୁ ବୋ? ଇଟା ତୋର୍ ସବୁଦିନିଆ କଥା। ହଁ, ହଁ, ଯାଉଛେଁ। ଆନ୍, ଆନ୍, ଦେ, ଦେ। କେତେ ହରବରା ସଜ ଦୁଇ ବାପ୍ ପୁଅଟା ରେଡି କରୁଥିନି। ତୁଇ କାଁ ଜାନିଛୁ, ଟାଉନର୍ ଲୋକ୍ ଡେରି ହେଲେ କେତେ କଥା କହେସନ୍ ଯେ? ଶୁନ ତ। ଫେର୍ କାଁ ହେଲା ବୋ? ଆରେ କେତେ ଥର କହେମି ତୁଇ ପଛାଡୁ ନାଇଁ ଡାକବୁ ବୋଲି? ଆରେ ଅଶୁଭ୍ ହେସି। ଆଏଲା ବେଲେ ଚିନିକେ ଯେ ଆନି ଦେବ। ହଁ। ବାପା, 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 ମତେ ଆଏଲା ବେଲେ ଖାତା ଡୋର୍ ଆନି ଦେବ। ହଁ ବେଟା। କାଁ ବୋଲଛୁ? କୁରକୁରେ ଦି ପ୍ୟାକେଟ୍ ଦିଅ। କୁରକୁରେ? ଆର୍ କାଣା ନେବୁ? ଆର୍ କିଛି ନି ନିଏ। 10 ଟଙ୍କାଟେ ଦେ। ମୋର୍ ବାପା ଫୋନ ପେ କରିଦେବେ। Phone pay? Online ଥି ପଠେଇଦେମି କୁରକୁରେ, ଖାଇ ପକାବୁ। ହଏ ହୋ, ଶୁନୁଛ କାଏଁ? ଆଁ? କାଁ ବୋଲଛ? ଟିକେ ଆସ ତ। ହଁ, ହଁ, ଯାଉଛେଁ। ନଉଛେଁ। ଇ ସଖାଲୁ ସଖାଲୁ କିଏ ଫୋନ ପେ, କିଏ ଉଧାରୀ, ଇମାନକୁ ପାରି ନାଇଁ ହେଲା ବୋ। ଆଜିର୍ ଦିନଟା ଗଲା। ରାମ ରାମ ଆଜ୍ଞା। ରାମ ରାମ, ରାମ ରାମ। ଚିନି କେଜେ ଦଉନ୍ ତ ଆଜ୍ଞା। ହଁ, ହଁ, ଚିନି କେଜେ। ଆର୍ କେନ୍ତା କେନ୍ତା ବୋ? ବେପାର କେନ୍ତା ଚାଲିଛେ? ଭଗବାନଙ୍କର ଦୟାରୁ ଠିକ୍ ଚାଲିଛେ ଆଜ୍ଞା। ତୋର୍ ପନିରର ପ୍ରଶଂସା ତ ବହୁତ ଲୋକ୍ କରୁଛନ୍ ବୋ। ଲୋକ୍ ଯାହା କହେସନ୍ ଆଜ୍ଞା। ଆଚ୍ଛା, ଆଚ୍ଛା। ନେ। ହଁ, ଆର୍ ମୋର୍ ଛୁଆ ଲାଗି ଡଟ୍ଟେ ଖାତାଟେ ଦେବେ ଆଜ୍ଞା। ଏ ଦେ ଖାତା ନେ। ଯେ ଶୁନ୍ ତ ବାବୁ। ଆଜ୍ଞା। ପନିର ଟିକେ ଭଲଟା କାଲକେ କେଜେ ଆନିଦେବୁ। ହଁ। ଆପଣ କହେବେ ଆର୍ ଭଲଟା ନି ଦେମି କେଁ ଆଜ୍ଞା? ହଏ, ହଏ। କେତେ ହେଲା ଆଜ୍ଞା? 40, 70 ଟଙ୍କା ହେଲା। ଦେଖ ଟିକେ ଭଲଟା ଦେବୁ। ହଁ ଆଜ୍ଞା, ହଁ, କହେବାର୍ ନି ପଡ଼େ। ଥରେ ଖାଲି ଖାଏବେ ଆଜ୍ଞା ମୋର୍ ପନିର, ତାପରେ କହେବେ, ହେଲା? ହଁ, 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 ନେ, ନେ। ଠିକ୍ ଅଛେ ଆଜ୍ଞା, ଆଉଛେଁ, ରାମ ରାମ ଆଜ୍ଞା। ରାମ ରାମ। ଏଇ, ଥମ୍ସ ଅପ୍ ଗୁଟେ ଗ୍ଲାସଟେ, ଆରୁ ଚନା ଗୁଟେ ଦେବ। 20, 5 25, 2 27। ଦେ। ଦେଶୀ କିନି ଇଟା, ଦେଶୀ ଟିକେ ରକ୍ କରସି କିନି। ମିଶେଇ କରି ମଲେ ମଜା। ହଁ, ହେଲା, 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 27 ଟଙ୍କା ଦେ। ବେଲ୍ ବୋଲଲେ ଇଲେକ୍ସନ ବାଲା ଆଉଛନ୍। ମାଲଟା 4 ବଜେ ମିଲବାର ଅଛେ ପୁରା, ମିଲଲେ ଦେଇଦେମି, ହେଲା? ବିଲବୁଡ଼େ ଦେବୁ। ବିଲବୁଡ଼େ ଆଇଲେ ସାମାନ ନେଇଯିବୁ, ଯା। ମୁଇଁ କେନକେ ପଲଉଛେଁ କେଁ? 5କେ 25 କରିକିନା ବିଲ୍ଡିଂ ବନାଲୁନ। ଛାଡ଼, ଭାଙ୍ଗ ଟିକେ ଦେ। 5 ଟଙ୍କାଟେ ଦେ। ଖାଇବାର୍ ଲାଗି ଦେବୁ ଟିକେ, ଖାଇବାର୍ ଲାଗି। ଇଟା ପାନ୍ ଦୁକାନ ନାଇଁ ସେ। ଯା। ଯା, ଯା। ଇଲେକ୍ସନ ସରୁ ଖାଲି, ଇଲେକ୍ସନ ସରୁ ଖାଲି, ତୋର ଆଗେ ଏକା ଦୁକାନ। ହେଲା, ହେଲା, ଯା, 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 ଯା। ଦୁକାନ ତୋର ଆଗେ ଦେମି, ହେଲା? ଯା, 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 ଯା। ଦେଖୁଥା। ଗୁରସ୍। ରାମ ରାମ ଆଜ୍ଞା। ରାମ ରାମ। ଆଦେ ନଉନ୍ ଆଜ୍ଞା, ଆପଣଙ୍କର ପନିର। ହଁ, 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 ହଁ। ହଁ, ଫିରଲା ବେଲେ ପଇସା ନେମି ନା ଆଜ୍ଞା। ରହ, ରହ। ନେଇ ଯିବୁ ବର ପଇସା, କଟି ଯିବା। ହଁ। ନଡ଼ିଆ ଗୁଟେ। ଆର୍ ସତ୍ୟ? ହଁ ଆଜ୍ଞା। ଭଲ୍ ପନିର ଦେଇଛୁ ତ? ଆପଣଙ୍କୁ ଆର୍ କେଁ। ତୋର୍ ନା ସତ୍ୟା କିଏ ଦେଲା ବୋ? କାଁ କରି ଆଜ୍ଞା? ମୋର୍ ମା ବୁଆ ଦେଇଛନ୍। ତୋର୍ ନା ଅସତ୍ୟା ହେବାର୍ କଥା। ହେଁ? ମୋର୍ ସାଙ୍ଗେ ଖେଚଡ଼୍ ହଉଛୁ, ହେଁ? ପନିର କେତେ ଦେଇଛୁ ଇଟା? କେଜେ ଦେଇଛେଁ ଆଜ୍ଞା। 800 ଗ୍ରାମ ଅଛେ। ଅସତ୍ୟା, ନିମଖରମ, ତମକୁ ମାନକୁ ଯେତେ କମାଲେ ନାଇଁ ଅଁଟେ ବୋ, ହେଁ? ଇଟା 800 ଗ୍ରାମ ଦେଇଛୁ ନାଇଁ କେଁ? କାଁ ହେଲା ଯେ ଏନ୍ତା ରାଗ ହଉଛନ୍ ଆଜ୍ଞା? ମୁଇଁ କାଣା ଠକଲି ଯେ? ଇଟା 800 ଗ୍ରାମ ଅଛେ ପନିର, କେଜେ ବୋଲୁଛୁ। ଦେଖ ହୋ, ଏ ଭାଇ, ଦେଖ, ଇଟା ପରେ କେଜେ ଦେଇଛେ। ହେଁ? 800। 800 ଗ୍ରାମ। ତମେ ତ ପାନି ଗୁରସ୍ ମିଶଉଛ ହୋ। ଗୁରସ୍‌ରେ କେନ ପାନି ମିଶାସନ୍? ଠିକ୍ କହୁଛ ଭାଇ, ଇ ଗୁରସ୍ ବାଲେକୁ ବିଲକୁଲ ବିଶ୍ୱାସ ନାଇଁ। ମୁଇଁ ତ କେଜେ ଏକା ଦେଇଛେଁ ଆଜ୍ଞା। ଆର୍ ବାକି 200 ଗ୍ରାମ କାଣା ମୋର୍ ପେଟେ ଅଛେ? ହେନ୍ତା ନାଇଁ ସେ ଆଜ୍ଞା। ଆମର୍ ବାବୁର୍ ମା ଠିକ୍ ଓଜନ କରିଛେ, ମୋର୍ ଆଖି ଦେଖିଛେଁ। ଦେଖୁନ୍ ଆଜ୍ଞା, ସେଦିନ ମୁଇଁ ଚିନି ଘିନି କରି ଗଲି। ଚିନି ଆର୍ ଡଟ୍ ଖାତା ଅଛେ, ଆନି ପକା ତ, ରଖିଦେବୁ ଯା। ଆମେ ଜିତିଗନୁ। ବାପା, ମୋର୍ ଖାତା ଡଟ୍। ଆନି ଦେଇଛେଁ ବେଟା, ଆନି ଦେଇଛେଁ। Thank you. ଆଜି ପନିର ଛିଡ଼େଇଛୁ କି ନି? ହଁ ଗୋ, ହେଟା କେନ୍ତା ପଚରାସ, ସବୁଦିନିଆଟା। ବେଲେ କେଜେ ନାପି ଦେ। ହଏ ଗୋ, ନାପମି ଯେ। ନାଇଁ, ନାଇଁ, ଏଛେନ୍ ଏକା ନାପି ଦେ, ସକାଲୁ ବେଲ୍ ହେଇଯାସି। ଖୁଓରେ। ଏ ବୁଆ, ସେ କେଚକିଆ ବଟକରା ନାଇଁ ମିଲବାର୍ ଯେ। ଶୁନ୍, ହେ ଯେନ୍ ଚିନି କେଜେ ଆନିଛେ, ହେତିର୍ ନାପେ ନାପି ଦେ, ସମାନ ହେଇଯିବା। ହଁ, ହେଲା ଯେ। ବାନ୍ଧି ଦେ। ଇଟା ହଉଛେ କଥା ଆଜ୍ଞା। ଆପଣଙ୍କର ଚିନି କେଜେକେ ଯଦି 800 ହେସି, ମୋର୍ ପନିର କେଜେକେ କେତେ ହେବା? ଆପଣମାନେ କହୁନ୍, ବେଇମାନ କିଏ?